ບໍ່ແລ້ວດອກພີ່ນ້ອງ ຕື່ນຍາມມື້ເຊົ້າມາອາກາດຢູ່ເກົາຫຼີນີ້ ໂອ້ຍ ພີ່ນ້ອງເອີຍ ໜຶ່ງມື້ນີ້ຫຼາຍລະດູການແຮງ ຍາມມື້ເຊົ້າຝົນຕົກ ຍາມມື້ບ່າຍແດດອອກ ຍາມມື້ແລງໜາວ ຍາມມື້ເຊົ້າໜາວ ຍາມມື້ທ່ຽງຝົນຕົກ ຍາມມື້ແລງໜາວ ພີ່ນ້ອງເອີຍ ຈົນວ່າຂ້ອຍນະຊິເປັນແນວໃໝ່ຈ້າພີ່ນ້ອງ. ມາເບິ່ງອາການຂອງແມ່ຍ່າໄວລຸ້ນ 80 ຂອງເຮົາກໍແບບນີ້ລະຈ້າ ຢາກເຮັດງານ ຢາກເຂົ້າຄົວ ຢາກເຮັດກັບເຂົ້າກິນເອງ ຢາກລ້າງຖ້ວຍ ຢາກເຮັດນັ້ນເຮັດນີ້ຈ້າພີ່ນ້ອງ ແຕ່ລູກໃພ້ກໍຄືບໍ່ໃຫ້ເຮັດ ເພາະວ່າລາວຢືນກໍຊິບໍ່ແຂງແຮງຈ້າພີ່ນ້ອງ ລາວຍ່າງໄປກໍຄືສະພາບກໍຄືເຫັນນີ້ລະຈ້າ ຍ່າງໄປແດ່ກໍລົ້ມແດ່ກໍອ່ອນກໍວິນຫົວຈ້າພີ່ນ້ອງ ກໍຄືຜູ້ເຖົ້າແລ້ວເນາະ. ແລ້ວມື້ນີ້ລິສາກໍຂໍລົດຈາກສູນເຂົາເຈົ້າມາໃຫ້ນະຈ້າ ເຂົາເຈົ້າກໍສົ່ງລວດເລັວທັນໃຈຢ່າງໄວຈ້າພີ່ນ້ອງ ເອົາມາສົ່ງໃຫ້ຮອດບ້ານ ເປັນລົດເຂັນວີລແຊຂອງຄົນເຖົ້ານະຈ້າ ຂອງຄົນປ່ວຍ ກໍໄດ້ມາກໍມາແກະກ່ອງລຽບຮ້ອຍຈ້າພີ່ນ້ອງ. ແມ່ຍ່າໄວລຸ້ນຂອງເຮົາຢາກອອກໄປຂ້າງນອກ ຢາກໄປສູດບັນຍາກາດຂ້າງນອກຈ້າ ຂ້ອຍກໍເລີຍຂໍມາໃຫ້ແບບນີ້ເລີຍຈ້າພີ່ນ້ອງ ແບບໃໝ່ໆເລີຍ. ພໍເພິ່ນເຫັນລົດເພິ່ນກໍດີໃຈຈ້າພີ່ນ້ອງຂາ. ຈະບອກວ່າສະຫວັດດີການຂອງຄົນເກົາຫຼີນີ້ດີແຮງເດີພີ່ນ້ອງ ສະຫວັດດີການຂອງເຂົານີ້ຫຼາຍຢ່າງແຮງ ໃຫ້ຄົນມາດູແລ ຢາກໄດ້ອີ່ຫຍັງກໍບອກເຂົາ ອີ່ຫຍັງເຂົາເນາະຈ້າພີ່ນ້ອງຂາ ບໍ່ຕ້ອງແບບອັນນີ້ເລີຍ. ຂ້ອຍກໍຍອມຮັບຄວາມສະຫວັດດີການດີແຮງ. ມາລອງແມ່ຍ່າ ລາວກໍມາລອງລົດໃໝ່ຈ້າພີ່ນ້ອງ ລູກໃພ້ກໍເຂັນຫຼິ້ນ ບອກດຽວມື້ອື່ນ ມື້ໃດຝົນບໍ່ຕົກ ມື້ໃດອາກາດດີໆ ຂ້ອຍຊິພາເຈົ້ານະ ອອກໄປຍ່າງຂ້າງນອກເດີແມ່ ຂ້ອຍວ່າຈັ່ງຊີ້. ດີໃຈແຮງຈ້າພີ່ນ້ອງ ລູກໃພ້ພາລອງລົດໃໝ່ ດີໃຈຍິ້ມເປີ້ຍິ້ມເປີ້ຍ ຊິໄດ້ອອກໄປຂ້າງນອກແລ້ວຈ້າພີ່ນ້ອງ. ລາວເຄີຍມີໝູ່ມີພວກບັກຫຼາຍ ເຄີຍໄປໂບດໄປຫາໝູ່ຫາພວກ ພໍ້ໝູ່ພໍ້ພວກເນາະພີ່ນ້ອງ. ແມ່ຍ່ານີ້ກໍສັງຄົມຄັກເດີຈ້າ ຂ້ອຍຊິບອກໃຫ້. ແລ້ວບັດທີນີ້ພໍຢູ່ດີໆປ່ວຍອອກໄປຂ້າງນອກບໍ່ໄດ້ ລາວກະຄືເຫັນນີ້ລະຈ້າພີ່ນ້ອງ ກໍຮູ້ສຶກຊຶມເສົ້າຫົດຫູ່ ຢາກອອກໄປກໍໄປບໍ່ໄດ້ ດ້ວຍສະພາບຮ່າງກາຍຂອງເຈົ້າຂອງບໍ່ແຂງແຮງ. ອັນນີ້ກໍຄືອ້າຍຕີບຈ້າພີ່ນ້ອງຂາ ໄປຊື້ຂອງ ໄປຊື້ແນວມາໄວ້ຖ້າເຮັດວັນເກີດຂອງແມ່ຍ່າເນາະຈ້າ. ແມ່ຍ່າໄວລຸ້ນ 80 ຈະຈັດວັນເກີດໃຫ້ແມ່ຍ່າ ເຮັດກັບເຂົ້າແມ່ຍ່າກິນແຊບໆເນາະຈ້າ. ມາຮອດຂ້ອຍກໍມາເຫັນບັກມ່ວງພີ່ນ້ອງເອີຍ ຂ້ອຍລະຄິດຮອດບ້ານເຮົາແຮງພີ່ນ້ອງຈ້າ ເພາະວ່າບັກມ່ວງບ້ານເຮົາຈະແມ່ນຫຼາຍເນາະ. ອັນນີ້ບັກມ່ວງບົ່ມມາເນາະຈ້າ ຍັງບໍ່ທັນໄດ້ສຸກ ຍັງແຂງຢູ່. ເຮັດຈັ່ງໃດຈັ່ງໃດຈັ່ງຊິໄດ້ກິນເຂົ້າໜຽວບັກມ່ວງ ລະຂ້ອຍເລືອກແລ້ວມັນກໍບໍ່ໄດ້ໜ່ວຍສຸກຈ້າພີ່ນ້ອງ ກໍເລີຍໄດ້ມາຫ້າໜ່ວຍຈ້າ ເພາະວ່າຢາກເອົາມາເຮັດໃຫ້ແມ່ຍ່າໄວລຸ້ນ 80 ກິນ. ມີຮອດແກ້ວມັງກອນຈ້າພີ່ນ້ອງຂາ ຫຼາຍແຮງຈ້າ ແນວຢູ່ແນວກິນ. ເຫັນຜົນລະໝາກລາກໄມ້ນີ້ກໍຄືເອົາໄປໃຫ້ລາວຫຼາຍຢ່າງຈ້າພີ່ນ້ອງຂາ ເພາະວ່າແມ່ຍ່ານີ້ລາວຖ່າຍບໍ່ຄ່ອຍອອກ ລາວທ້ອງຜູກຈ້າພີ່ນ້ອງ ກໍຕ້ອງຫາຜົນລະໝາກລາກໄມ້ໄປໃຫ້ລາວກິນແດ່. ບັກແຕງໂມກໍໜ່ວຍໃຫຍ່ໆຈ້າພີ່ນ້ອງ. ມີຢ່າງດຽວທີ່ຂ້ອຍບໍ່ເຄີຍຊື້ຈັກເທື່ອຕັ້ງແຕ່ມາເກົາຫຼີຫຼາຍປີຈ້າພີ່ນ້ອງ ກໍຄືບັກໂມນີ້ລະ. ເພາະວ່າຫຍັງຕິ? ຂ້ອຍຂີ້ຄ້ານແບກເມືອບ້ານຈ້າພີ່ນ້ອງຂາ. ແລ້ວກັບຜົນລະໝາກລາກໄມ້ຢ່າງອື່ນກໍຄືຫຼາຍແຮງ ສົດໆທັງນັ້ນຈ້າພີ່ນ້ອງ. ຂ້ອຍກໍເລືອກຊື້ເປັນຢ່າງໆໄປໄວ້ໃຫ້ແມ່ຍ່າໄວລຸ້ນ 80 ເນາະ. ນີ້ລະ ເອົາໄປໄວ້ຖ້າເຮັດນັ້ນເຮັດນີ້ໃຫ້ລາວ ເພາະວ່າອັນນີ້ກໍຊິເຖິງວັນເກີດລາວແລ້ວຈ້າພີ່ນ້ອງ ວັນທີ 4 ພຶດສະພາເນາະ. ຈິງໆລາວເກີດເດືອນມີນາຈ້າ ແຕ່ເຂົາເຈົ້າໄລ່ຈັ່ງໃດກໍບໍ່ຮູ້ ແຕ່ວ່າປີນີ້ຕົງກັບວັນທີ 4 ມີນາ ກໍເລີຍວ່າຈະຈັດວັນເກີດວັນຫຍັງໃຫ້ລາວ ຊື້ເຄ້ກຊື້ຫຍັງໃຫ້ລາວຈ້າພີ່ນ້ອງ. ບັກຕົງບັກແຕງກໍງາມໆຈ້າພີ່ນ້ອງ. ແລ້ວກໍລາວສັ່ງບອກວ່າ ຊື້ບັກມັນແກ້ວມາໃຫ້ກູແດ່ເດີວ່າຊັ້ນ ກູຢາກກິນມັນແກ້ວວ່າຊັ້ນພີ່ນ້ອງ. ກໍເລີຍຊື້ມັນແກ້ວໄປໃຫ້ແກໂລໜຶ່ງ ຢາກກິນ ຈົ່ມເບິ່ງໃນໂທລະທັດວ່າຢາກກິນມັນເຜົາ ຢາກກິນມັນໜຶ້ງວ່າຊັ້ນ. ຂ້ອຍກໍເລີຍໄດ້ມາໃຫ້ໂລໜຶ່ງຈ້າພີ່ນ້ອງ. ແລ້ວກໍພວກຜົງພວກຜັກອີ່ຫຍັງເອົາໄວ້ມາເຮັດກັບເຂົ້ານັ້ນລະຈ້າ. ເພາະວ່າຊ່ວງນີ້ກໍມີແຕ່ລິສາເຮັດກັບເຂົ້າ ແລ້ວກໍຈະມີຄົນທີ່ມາດູແລຄົນໜຶ່ງ ເພິ່ນກໍເຮັດມື້ເວັ້ນມື້ ຖ້າກັບເຂົ້າອັນເກົ່າບໍ່ເບິດ ເພິ່ນກໍບໍ່ໄດ້ເຮັດ ປະມານນີ້ຫັ້ນແໝຈ້າ. ຂ້ອຍກໍພະຍາຍາມເຮັດເມນູໃໝ່ໆ ທີລະນິດທີລະໜ້ອຍ ພໍໃຫ້ລາວໄດ້ກິນ ປ່ຽນເມນູໄປເລື້ອຍໆ ບໍ່ໃຫ້ລາວແບບເບື່ອອາຫານນະຈ້າ. ມີຫຼາຍໆຄົນຖາມວ່າ ຍາຍ ເຈົ້າເຮັດດີປານນີ້ຫັ້ນ ຜົວເຈົ້າມັນຄືບໍ່ເຫັນຄວາມດີຂອງເຈົ້າແດ່ ເຫັນບໍ່ເຫັນກໍຊ່າງຫົວປອມເຖາະ ພີ່ນ້ອງຢ່າໄປອັນນີ້ເຖາະ. ຄົນເຮົາບາງເທື່ອນະ ມັນກໍບໍ່ຈຳເປັນຕ້ອງມາເຫັນຄວາມດີຂ້ອຍດອກ ເພາະຂ້ອຍບອກກັບອ້າຍຕີບວ່າ ຖ້າມື້ໃດມື້ໜຶ່ງ ຖ້າແມ່ບໍ່ຢູ່ນຳແລ້ວ ຖ້າເທີບໍ່ຮັກສັນ ສັນກໍຊິໄປ ແລ້ວກະຕໍ່ໄປນີ້ກໍຄືຊິບໍ່ໄດ້ພໍ້ກັນອີກແລ້ວ ເພາະວ່າທຸກມື້ນີ້ສັນເປັນຫ່ວງແມ່ເທີ. ຖ້າເກີດວ່າມື້ໃດມື້ໜຶ່ງເທີຍັງບໍ່ໄດ້ຮັກສັນ ຍັງບໍ່ເຫັນຄຸນຄ່າ ຍັງບໍ່ເຫັນຄວາມດີຂອງສັນຢູ່ ກໍແລ້ວເທົ່ານັ້ນລະ ຂ້ອຍວ່ານະ. ບາງຄົນບອກວ່າ ຍາຍ ເວລາເຈົ້າມາຢູ່ກັບແມ່ຍ່າ ເວລາເຈົ້າມາຢູ່ກັບອ້າຍຕີບ ເຈົ້າຄືຍິ້ມ ເຈົ້າຄືຫົວເລາະ ລອຍຍິ້ມຂອງເຈົ້າກໍສົດໃສ ເຈົ້າຄືຊົງມີຄວາມສຸກແທ້. ຖາມວ່າມີຄວາມສຸກບໍ່? ມັນກໍມີຄວາມສຸກຢູ່ຈ້າພີ່ນ້ອງ ເພາະວ່າຫຍັງ ເຮົາກໍໄດ້ຢູ່ກັບຄົນທີ່ເຮົາຮັກ ໄດ້ຢູ່ກັບອີ່ຫຍັງ ແລ້ວມັນກໍສະບາຍໃຈໃນຫຼາຍໆເລື່ອງເນາະຈ້າພີ່ນ້ອງ. ບາງເທື່ອບັນຫາຢູ່ທາງບ້ານມັນກໍຫຼາຍແຮງ ລູກເຕົ້າເດົ້າດາກໍເວົ້າຍາກ ຍາກຈ້າພີ່ນ້ອງ. ຈັກຊິເຮັດຈັ່ງໃດ ບັນຫາມັນລຸມເລົ້າ ມັນກໍເລີຍເຮັດໃຫ້ຍິ້ມບໍ່ໄດ້ ຫົວບໍ່ອອກ ປະມານນີ້ລະຈ້າພີ່ນ້ອງ. ອັນນີ້ກໍຊິເປັນແມ່ຍ່າໄວລຸ້ນ 80 ຂອງເຮົາ ມານັ່ງເຝົ້າລູກໃພ້ເຮັດກັບເຂົ້າຈ້າ. ຂ້ອຍໄດ້ໝູສັບມາ ຂ້ອຍກໍມາໝັກໄວ້ແບບນີ້ເລີຍ. ລາວຢາກເຮັດຊ່ອຍພີ່ນ້ອງ ມານັ່ງເບິ່ງລູກໃພ້ ນັ່ງເວົ້ານັ່ງຫຼິ້ນນຳ. ຂ້ອຍກໍເຫັນແຄ່ນີ້ກໍດີໃຈ ຂ້ອຍບອກ ສູ້ໆເດີແມ່ ຂ້ອຍວ່າ ເອີໆ ວ່າຊັ້ນ. ນັ່ງເຝົ້ານີ້ບໍ່ແມ່ນນັ່ງເຝົ້າຫຍັງເດ້ຈ້າພີ່ນ້ອງ ນັ່ງເຝົ້າຢາກກິນມັນ. ຂ້ອຍໜຶ້ງມັນໄວ້ເນາະຈ້າພີ່ນ້ອງ ເພິ່ນບອກວ່າຢາກກິນແຮງ ພີ່ນ້ອງ ຢາກກິນຈົນມານັ່ງເຝົ້າພຸ້ນລະ ຄິດເບິ່ງ. ເອົາ ຢາກກິນຫຍັງກໍຊິຫາໃຫ້ກິນນັ້ນລະແມ່ເອີ. ຢາກກິນຫຍັງກໍຊິບອກຂ້ອຍເດີ ຂ້ອຍຊິໄປຊື້ກັບລູກຊາຍເຈົ້າ ຂ້ອຍວ່າຈັ່ງຊີ້ ວ່າຈະເອົາເງິນມາໃຫ້ຂ້ອຍ ຂ້ອຍຊິໄປຫາຊື້ມາ. ລາວບອກວ່າ ຜູ້ຊາຍມັນບໍ່ຮູ້ຫຍັງດອກ ບໍ່ຮູ້ວ່າແມ່ຢາກກິນນັ້ນກິນນີ້ ບໍ່ຮູ້ວ່າແມ່ຢາກກິນຫຍັງ. ແຕ່ວ່າລາວບອກວ່າ ມຶງມານີ້ໄດ້ກິນເບິດຊຸແນວ ແມ່ຢາກຫຍັງກໍໄດ້ກິນເບິດ ເພາະວ່າມຶງຮູ້ໃຈແມ່ ວ່າຊັ້ນພີ່ນ້ອງ. ຂ້ອຍກໍໄປຫາເກັບຜັກເກັບຫຍ້າ ເກັບນັ້ນເກັບນີ້ມາເນາະ. ມື້ນີ້ຂ້ອຍກໍໄດ້ຜັກມາ ມາລວກມາຫຍັງ ກ່ອນໜ້ານີ້ນະຈ້າພີ່ນ້ອງ ເອົາມາລວກມາຫຍັງໃຫ້ລາວກິນ ມາຫໍ່ເຂົ້າກິນ. ຈະບອກວ່າລາວກິນເຂົ້າແຊບແຮງຈ້າພີ່ນ້ອງ ແມ່ຍ່າໄວລຸ້ນ. ອັນນີ້ກໍຄືພາບທີ່ຂ້ອຍເຜີເດີ ຍ່າງໄປສຳຫຼວດເຮືອນຈ້າພີ່ນ້ອງ ຂາຈອກໆໆໆໄປ ຕຸຕະຕຸຕະໄປຈ້າພີ່ນ້ອງ ຂາຄືເດັກນ້ອຍຫັດຍ່າງນີ້ລະ. ຮ່າງກາຍກໍບໍ່ແຂງແຮງ ຍ່າງໄປຫາເກັບເບິ່ງເສື້ອຜ້າໜ້າແພລາວ ຍ່າງໄປເບິ່ງສິ່ງຂອງຂອງລາວທີ່ຢູ່ໃນບ້ານ. ຂ້ອຍກໍເລີຍບອກວ່າ ແມ່ເຈົ້າຊິຍ່າງໄປຫຍັງ? ບໍ່ຕ້ອງຍ່າງໄປດອກແມ່ ຂ້ອຍວ່າຈັ່ງຊີ້. ອອກມາ ລູກຊາຍກູມັນກໍເກັບຂອງກູອອກໄປຖິ້ມເບິດເນາະ ບັກຫ່ານີ້ ວ່າຊັ້ນວ່າ. ອັນໃດກໍເກັບຂອງກູໄປຖິ້ມເບິດ ກູປ່ວຍຊື່ໆ ກູບໍ່ຄັນຕາຍ ມັນຈັ່ງໃດຈັ່ງເອົາຂອງກູໄປຖິ້ມເບິດ. ເອົາ ເຈົ້າກໍບອກມັນເອົາ ຂ້ອຍວ່າຈັ່ງຊີ້. ພຸ້ນນະ ຂອງຂອງກູບັກຫຼາຍ ເອົາຂອງກູໄປຖິ້ມເບິດ ບໍ່ຍັງຮອດອີ່ຫຍັງ ຊົ່ວກູຕາຍ ມັນຊິຍັງບໍ່ລາດສູ ວ່າຊັ້ນ. ອັນນັ້ນຄ່ອຍວ່າກັນໃໝ່ ແມ່ກໍຊິເກັບຖິ້ມເບິດຫັ້ນລະ ຄັນເຈົ້າບໍ່ຢູ່. ຂອງຂອງກູດີໆທັງນັ້ນ ເອົາຂອງກູໄປຖິ້ມເບິດ. ໂອ້ຍ ພີ່ນ້ອງ ຢ່າເອົາຢາດອງໄປຖິ້ມກໍພໍ ຂ້ອຍວ່າຈັ່ງຊີ້. ອັນໃດກໍເອົາໄປຖິ້ມກໍເອົາໄປ ແຕ່ວ່າຊຸມເຫຼົ້າຊຸມມື້ນີ້ຢ່າເອົາໄປຖິ້ມກໍພໍເດີ ຂ້ອຍວ່າຈັ່ງຊີ້ລະ. ມຶງບອກຜົວມຶງຫັ້ນ ວ່າຊັ້ນວ່າ. ພີ່ນ້ອງເອີຍ ຈັກຊິວ່າຈັ່ງໃດ ລາວກໍຈົ່ມ ເສື້ອຜ້າໜ້າແພລາວ ຂອງລາວດີໆນະ ຜົວຂ້ອຍກໍເອົາຂອງລາວໄປຖິ້ມເບິດ. ບໍ່ວ່າຊິເປັນອີ່ຫຍັງທີ່ແບບວ່າດົນໆບໍ່ໄດ້ໃຊ້ຈັ່ງຊີ້ນະພີ່ນ້ອງ. ລາວກໍຈົ່ມ ຈັກຊິໃຫ້ວ່າຈັ່ງໃດ. ເອົາມານີ້ ຂ້ອຍຊິປອກໃຫ້ ພີ່ນ້ອງຢາກກິນແຮງ ຮ້ອນໆຫັ້ນນະ ຂ້ອຍກໍປາດອອກໃຫ້ ເອົາຊ້ອນມາໃຫ້ຕັກກິນ ກໍກິນສົມລາວຢາກນັ້ນລະຈ້າພີ່ນ້ອງ. ເພາະວ່າຜູ້ເຖົ້າເນາະ ຄົນທ່ານປ່ວຍພ້ອມ ຢາກກິນອີ່ຫຍັງລາວກໍ ເອີຍ ກິນໄດ້ຄັກໄດ້ແນ່. ອ່ະ ກິນເລີຍແມ່ ກິນຫຼາຍໆ ສຸຂະພາບຮ່າງກາຍຊິໄດ້ແຂງແຮງ. ຢາກກິນຫຍັງກໍບອກມາໂລດ. ມາເບິ່ງອ້າຍຕີບ ພີ່ນ້ອງເອີຍ ຂ້ອຍກໍງຶດຫຼາຍ ນາງກໍກິນອີ່ຫຍັງແປກແຫວກແນວ ບໍ່ຄືບ້ານຄືເມືອງເຂົາເດ້. ຫາລາງເທື່ອກໍໄດ້ເປັນຕາເປັນມະເຮັງເນາະ ກູງຶດຫຼາຍ. ເອົາປາມາ ເອົາໄປຈີ່ໃສ່ເຕົາແກັສຫັ້ນນະຈ້າພີ່ນ້ອງ. ຖາມຂ້ອຍວ່າ ມຶງເອົາບໍ່? ມຶງຢ່າຕ້ອງເຜື່ອກູເດີ ກູບໍ່ກິນເດີ ຂ້ອຍວ່າຈັ່ງຊີ້. ຄັນມຶງຊິໄປລົນໄຟແບບນີ້ ກູບໍ່ກິນນຳມຶງເດີ ກູຢ້ານກູເປັນມະເຮັງ ຂ້ອຍວ່າຈັ່ງຊີ້. ມັນບໍ່ເປັນຫຍັງດອກ ຄົນເກົາຫຼີເຂົາກິນຈັ່ງຊີ້ ຄົນເກົາຫຼີເຂົາຢ້ານຈັ່ງຊີ້ ມຶງຊິມາຢ້ານອີ່ຫຍັງ ວ່າຊັ້ນ. ພີ່ນ້ອງ ຂ້ອຍລະງຶດຫຼາຍ. ມຶງບໍ່ຕ້ອງເຜື່ອກູ ມຶງໄປກິນກັບແມ່ມຶງເລີຍ ກະຊັ້ນມຶງກໍກິນຜູ້ດຽວ ມຶງບໍ່ຕ້ອງເອົາໄປໃຫ້ລາວເດີ ອີແມ່ຫັ້ນ. ແມ່ກູຫັ້ນລະແຮງມັກ ແມ່ກູນີ້ລະຢາກ ວ່າຊັ້ນວ່າ ກູຈັ່ງຊື້ມາ ວ່າຊັ້ນ. ໂອ້ ພີ່ນ້ອງ ແມ່ລູກສອງຄົນເພິ່ນພາກັນກິນປາ ເຂົາເອີ້ນປາອີ່ຫຍັງກໍບໍ່ຮູ້ ຄົນເກົາຫຼີ ພີ່ນ້ອງເບິ່ງດູ ມັນລົນໄຟແບບນີ້ ຂ້ອຍຊິກ້າກິນຢູ່ບໍ່ລະບາດທີນີ້. ແຕ່ວ່ານາງບອກວ່າຄົນເກົາຫຼີເຂົາເຮັດຈັ່ງຊີ້ລະ ວ່າຊັ້ນວ່າ ເຂົາຍ່າງຢູ່ເຕົາແກັສແບບນີ້ ມຶງນະບໍ່ຮູ້ອີ່ຫຍັງ ວ່າຊັ້ນ. ຫາກຊັ້ນກໍກິນໄປຊະຊັ້ນ ຊັ້ນກໍບໍ່ກ້າກິນນຳເລີຍ ຄັນຊິແບບນີ້ນະ. ອ່ະ ບໍ່ກິນກໍເລື່ອງຂອງມຶງ. ຕັດມາເບິ່ງແມ່ຍ່າໄວລຸ້ນ 80 ຍາມມື້ແລງມານີ້ລະຈ້າ. ຜັກທີ່ຂ້ອຍເອົາມາລວກໃຫ້ລາວ ຂ້ອຍກໍບໍ່ຮູ້ຊິເຮັດຫຍັງໃຫ້ກິນ ຂ້ອຍກໍທອດໄຂ່ໃຫ້ລາວກ່ອນ. ຜັກທີ່ເກັບມາເປັນໃບຄືຈັ່ງໃບບັກອືນີ້ລະຈ້າພີ່ນ້ອງ. ລາວກໍມາຫໍ່ເຂົ້າ ລາວບອກວ່າ ໂອ້ຍ ຈະແມ່ນມຶງຮູ້ໃຈກູເນາະ ວ່າຊັ້ນວ່າ. ເອົາມາລາວກໍມາຫໍ່ເຂົ້າ ເອົາໃສ່ເຂົ້າ ເອົາໃສ່ເຄື່ອງຄຽງ ເອົາໃສ່ນ້ຳອັນໂຄຊູຈັງແບບນີ້ຈ້າພີ່ນ້ອງ ໃສ່ຜັກ ໃສ່ໄຂ່ ໃສ່ນັ້ນໃສ່ນີ້ ແລ້ວກໍກິນຈ້າພີ່ນ້ອງຄະ ກິນເຂົ້າເບິດບັກຫຼາຍເລີຍ. ເຫັນລາວກິນເຂົ້າຫຼາຍແບບນີ້ກໍດີໃຈແລ້ວລະຈ້າພີ່ນ້ອງ. ດຽວມາຕໍ່ກັນຄລິບໜ້າ. ຂອບຄຸນກຳລັງໃຈສູ່ຜູ້ສູ່ຄົນເດີຈ້າ ທີ່ສົ່ງມາໃຫ້ລິສາກັບແມ່ຍ່າໄວລຸ້ນ 8